हेलो हाय ମୁଁ ହଉଛେ ଗୌତମ ନାଗ ମୋର୍ ଚ୍ୟାନେଲ୍ ନା ହଉଛେ ଗୌତମ ନାଗ ଅଫିସିଆଲ୍। ଆଉ ଆଜକା ଆମେ ଆସିଛୁଁ ଡୁଙ୍ଗରିପାଲି ଯେନ୍କି ଚେକ୍ ଡ୍ୟାମ୍ ହଉଛେ ସେ ଜାଗା ଆମେ ବୁଲି ଆସିଛୁଁ। 3-4 ଜଣ ଆସିଛୁଁ ଦେଖି କେନ୍ତା ହଉଛେ ବନେ କେନ୍ତା করে କରୁଛନ୍ କେତେ ବଡ଼ ଏରିଆ ଆଉ ଇଟା ଯେନ୍ ଡ୍ୟାମ୍ ହଉଛେ ଯେନ୍ତାକି ସମ୍ବଲପୁରରେ ହୀରାକୁଦ ଡ୍ୟାମ୍ ଅଛେ ହେନ୍ତା ଡ୍ୟାମ୍ ହଉଛେ ଇଟା। ଆଉ ଆପଣମାନେ ଟିକେ ଦେଖବେ ଇଟା ମୁଁ ଦେଖଉଛେ। बहुत बड़ डैमटे इटा आउ इटा गोटे इयाडा गोटे डुंगरी बोलसन जेनटा कि बड़ जंगल है। इ साइड डुंगरी रो इटा आ गोटे डुंगरी के माने बंधा होची देखुन। इटा हमर जेनटा कि मेसिन अच्छे ये गोटे लिफ्ट लिफ्ट गाड़ी इटा जेनटा कंक्रीट पंप बोलसन कंक्रीट लगी इटा। बहुत विराट डुंगरीटे देखुन इटा बहुत बड़।